ས་ཆུ་སྟོད་སྨད་བར་གསུམ་ཉི་མ་ཤར་ལྷོ་སྒང་དྲུག་ནས་ཡོང་བའི། གོང་བཞུགས་ཀྱི་བླ་སྤྲུལ་གསེར་རིའི་འཕྲེང་བ་ནི་འདྲ། བར་བཞུགས་ཀྱི་དཔོན་བློན་བཀྲ་ཤིས་རྟགས་བརྒྱན་ནི་འདྲ། འདབས་བཞུགས་ཀྱི་འབངས་མི་ནམ་མཁའི་སྐར་ཚོགས་ནི་འདྲ། སྐྱེས་ཕོ་བརྒྱའི་ཁ་ངོ་གི་དམར་སྐྱེ་བས། དེ་མི་ཚད་ཁ་བླང་གི་སྐྱེ་དུ་བས། དེར་མོ་བརྒྱའི་སྐྲ་ལོ་གི་ནག་ཅིག་ཡོད་ས་འདི་ནས་ད་ངས་སྐད་ཆ་རྡོག་མ་ཆ་ཟིག་བཤད་ཁ་ཡི་སྒོ་ནས་རྒྱུ་མཚན་འདི་མི་ཤེས། ཡིན་ན་ད་གི་ཆི་མོ་ཟིག་རེད་ཟེར་ཟིག་གི་ད་ཚོད་བཤད་ནི་ཡིན་ན། སྲིད་པ་གཏམ་གི་ཕ་ས་རྩེ་གཞུང་སྨན་ལྗོངས་ཕྱུག་མོ་འདི་ནས། དེ་སྟག་ཤ་རའི་གོང་ཐང་གཏམ་གི་གཅིག་བཅད་དེ། ཤ་ཆས་གོས་གོང་ཐང་ཚིག་གི་གཅིག་བཅད་དེ། རྟ་འདོ་བའི་གོང་ཐང་བང་གི་གཅིག་བཅད་དེ། དེ་མགོ་བཀྲ་ཤིས་ནི་ཟིག་རྔ་མ་ཕུན་སུམ་ཚོགས་ནི་ཟིག་ཡོང་ནོ་འདི་ང་སེམས་བསམ་པའི་སྟེང་ནས་དགའ་གི་ཡོད། ཐུགས་ཐོབ་པའི་སྟེང་ནས་དགྱེས་གི་ཡོད། དེ་འཕྲོ་རིམ་པ་ཅན་ནས་ཆི་ཟིག་ཡིན་ཟེར་ཟིག་གི་ངས་འདི་ནས་དོན་ཚན་ཟིག་གསུམ་བཞི་ཟིག་གི་སྟེང་ནས་མར་སྐད་ཆ་ཟིག་རྡོག་མ་ཆ་ཟིག་བཤད་ཁ་ཡིན། བཤད་ན་ཐོག་མར་དུ་ང་རང་ཉིད་དུ་ཁྱེད་རྣམ་པ་ཚོ་ངོ་སྤྲོད་མདོར་བསྡུས་ཟིག་བཟོས་ན། རང་ཉིད་ཀྱི་བརྒྱུད་རིམ་དུ་གསལ་བཤད་ཟིག་ཉུང་བསྡུས་ཟིག་བྱེད། ང་མཚོན་ནི་ཡིན་ན་ད་གི་ཧར་བཤད་ཚིག་གི་རྨ་བཏགས་ནི་ཟིག་མ་རེད། ཚུར་བཤད་གཏམ་གི་དོན་གོ་ནི་ཟིག་མ་རེད། ཁ་ཤས་མེད་རྒྱ་སྒོའི་གཟའ་ལྟ་བུ་ཟིག་རེད། ཁོག་ཤས་མེད་དུད་འགྲོ་ནོར་ལྟ་བུ་ཟིག་རེད། དེ་ལ་ཁའི་ལུག་རྫི་མིན་ན་འགྱོ་མ་མྱོང་ནི། གོ་ཁ་གོ་དྲི་ཧ་ན་འབུད་མ་མྱོང་ནི། ཆུ་ཁའི་ཆུ་ལེན་ཟིག་མོ་རིག་མ་མྱོང་ནི། ས་ཁ་རབ་གི་གཞི་ལ་སྙིགས་རབ་ཟིག་རེད། ཡིན་ན་ཡང་ད་ཚོད་བཤད་ནི་ཡིན་ན་ཕོ་གཅིག་ངོ་གཉིས་འབྲེལ་འབྲེལ་རྫ་ཁ་རུ་ལུང་འབྲེལ་གྱི་ཚུལ་དུ། འདི་མོ་གི་མཁས་པའི་ལྷན་ཚོགས། མཁས་པ་རྨ་བྱའི་སྒྲོ་ཙོག་ཙོག་ཡི་སྡོད་ས། དཔའ་བོ་ལྕགས་ནག་གི་ཐོ་སྒྲིག་སྒྲིག་ཡི་སྡོད་ས་ཟིག་ཡང་ལྷན་འཛོམས་གི་སྐལ་བ་ཟིག་ལྡན་ནི། བདེ་སྐྱིད་གི་ཉི་མ་ཟིག་ཤར་ནོ་ཡང་ང་སེམས་གཏིང་ནས་གཅིག་དགའ་གི་ཡོད། ད་ཡིན་ན་ད་ཚོད་བཤད་ཁ་ཡིན་ན་ཡིན་ན་གཅིག་ཐད་ནས་ཆི་ཟིག་རེད་ཟེར་ན་ཡིན་ན། མཚོ་སྔོན་གི་ཁུར་ཀ་རྨ་ལྷོ་ཁུལ་རྩེ་ཁོག་རྫོང་འདིའི་མངའ་འོག་གི་སྤྲུལ་པ་རྒད་པོ་ཚང་གི་གཙོ་སྒྲུབ་བྱས་ནོ། ལོ་གཅིག་གི་མི་ཚད་གཉིས། གཉིས་གི་མི་ཚད་གསུམ་བས་རིམ་པ་བཞིན་དུ་གོང་ནས་གོང་འཕེལ་དུ་གཏོང་གོ་ནོ། འདི་མཚོན་ཁ་ཡིན་ན་ཁུར་ཀ་བླ་མ་ཚེ་རིང་དང་། འོ་ཡ། ད་གི་རྟ་མགྲིན་དབང་རྒྱལ། ད་གི་བཀྲ་རྡོ་འདི་རྣམ་པ་ཐམས་ཅད་ཀྱི་གཙོ་སྒྲུབ་བྱས་ཡོད་ནོ། མི་སུ་དང་སུ་ཡིན་ན་རང་ཧར་བཞག་རེ་རོགས་ཚུར་བཞག་གི། ས་ཆུ་སྟོད་སྨད་བར་གསུམ་ཉི་མ་ཤར་ལྷོ་སྒང་དྲུག་ནས་ཡོང་བའི་གཏམ་བཤད་པ་མང་བོ་ཟིག་ཡོད་ནོ། འུ་ཆ་ག་ད་གི་ནི་གནའ་བོའི་སྲོལ་རྒྱུན་ཕ་མེས་ཡང་མེས་ཀྱི་ངག་གི་སྒྱུ་རྩལ་ལས་ཐོན་པའི་གཏམ་དཔེ་ཚིག་དཔེ་ཟིག་འདི་རྣམ་པ་ཐམས་ཅད་དུ་སྨྱོ་མའི་ཁུར་ཀ་ཆག་ལ་ཡོད་ནོ། ཁྲ་ཡི་ཆད་ལ་ཡོད་ནོ། འདི་ཉམས་པ་སླར་གསོ་ཟིག་དང་མ་ཉམས་གོང་འཕེལ་དུ་ཅིག་གཏོང་དགོས་ནོ། མང་ཚོགས་མང་བོ་ཟིག་གི་འདི་རྣམ་པ་ཐམས་ཅད་ད་བཀའ་དྲིན་སྙིང་ནས་ཞུ་དགོས་གི་བསམ་གི་ཡོད། འདི་སང་རྒྱབ་སྐྱོར་བྱེད་མཁན་གི་ཁུར་ཀ་མཚོ་སྔོན། འོ་ཡ། འདི་རྒྱང་སྒྲོག་ཁང་སང་། འདི་སང་ཟེར་རྒྱུ་མེད་གི། དེ་མ་ཡིན་པའི་རྒན་རབས་པ་དག་རོང་བོ་ཚེ་དཔལ་ཟེར་རྒྱུ་འདིའི་ཞལ་འདེམས་པ་སོ་སོ་གི་དཀའ་མོའི་ཚེགས་དང་དཀོན་མོའི་རྒྱུ། སྣ་ཁ་གང་ང་མ་འཛེམ་མ། ཀ་ཆེ་ན་དཀར་མོ་གོང་བཟུང་བའི། དོན་ཆེ་ན་མདོ་དབུས་ཉིན་བསྐོར་རི། སྟག་ཤ་རའི་མྱི་ཚེགས་རྟ་བརྒྱབ་བའི། རྟ་འདོ་བའི་མྱི་ཤ་རྡོ་བརྒྱབ་ད་དེ། འདི་མོ་ཡི་སྐལ་བ་དང་བླངས་ཡི། ཐོག་པ་ཁར་བླངས་ཡི་ད་དེ་ནི། རང་དོན་ཁུར་ཀ་ཤ་ར་བརྒྱབ་ད་དེ། གཞན་དོན་དང་དུ་བླངས་ད་དེ། མི་རིགས་འདི་མོའི་ཤ་ཚ་ནོ་སྙིང་ཉེ་ནོ། འུ་ཆ་ག་མང་ཚོགས་ཚང་མས་འདི་རྣམ་པ་ཐམས་ཅད་ད་དགའ་བསུ་ཟིག་དགོས་གི་བསམ་གི། དེའི་འཕྲོ་རིམ་པ་ཅན་ནས་ངས་འདི་ནས་དོན་ཚན་སྣ་ཁ་བཞི་འདྲ་ནས་བཟོ་རྒྱུ། གཙོ་བོ་དེ་ད་གི་ང་རང་གི་དགའ་ཕྱོགས་དང་ཆེད་ལས། ང་མཚོན་ནི་ན་རང་མི་རིགས་ཀྱི་ས་གནས་ཀྱི་བཀའ་དྲིན་ཅན་གྱི་མི་སྣ། ད་གི་བློ་བཟང་ཉི་མ་གི་ད་གི་ཡ་ར་ཡང་རྨ་ཆུ་རྫོང་གི་འགོ་བ་སོགས་བྱེད། དེ་ནས་ལྡོང་ཚེ་རིང་དོན་གྲུབ་རྨ་ཆུ་རྫོང་རིག་གནས་ཁང་གི་འགོ་བ་འདིའི་བཀའ་དྲིན་གྱི་མཐེབ་སྟེ་ད་དེ་རྩ་སྔོན་ད་ཚོད་ཞིང་ཆེན་གཉིས་དང་ཁུལ་དྲུག་རྫོང་30་40ཟིག་གི་འདི་མོའི་གར་སྟེགས་ཆེན་པོ་ཟིག་གི་སྟེང་གཅིག་འབུད་རྒྱུ་ང་རང་ཉིད་ཀྱི་རྨི་ལམ་ལྟ་བུ་ཟིག་རེད། ཉི་མ་ན་ནིང་མཚོན་ནི་ཡིན་ན་འདིའི་སྟེང་ནས་ད་གི་ནི་བཤད་མི་ཤེས་མགོ་བཟུང་རྔ་བཟུང་བའི། རྒྱུག་མི་ཤེས་སྒ་རྒྱག་འཕོང་རྒྱག་བའི། མཐོན་པོའི་ར་བརྒྱབ་པའི་ར་ཆག་སྒོང་ང་མཆོད་རྒྱུ་དང་། དམའ་མོའི་མཚེ་བརྒྱབ་པའི་མཚེ་ཆག་ཐང་ང་བསྐུར་རྒྱུ་གི་སྐད་ཆ་ད་གི་ཡར་སྐུ་ར་ནས་ནས་བཟུང་། མར་སྐུ་སྙིགས་ནས་ནས་གཅིག་བཟུང་བའི་གཅིག་བཤད་ནི་ཡིན་ན་ཡང་། དེའི་སྐབས་མཚམས་དེ་ད་གི་རྟ་བོ་ཁོ་ཡིན་ཁོ་ཡིན་ཟེར་གོ་རྒྱུ་ཉིན་རེ་རེ་རླུང་རྟ་དར་གིར་ཟིག་རེད། རྟ་ཁོམ་འཇོག་ཁོམ་འཇོག་ཟེར་གོ་རྒྱུ་དེ་ཉིན་རེ་རེ་རྟ་ཆས་བཏང་ལྷོད་ཟིག་རེད། དེའི་ལན་ད་ལྟོགས་སྒྲིག་ཟིག་གི་ཡང་ཨང་དང་བོའི་ལག་རྟགས་དེ་ངས་ལོན་སོང་ནོ། ལོན་ནི་ཡིན་ན་ད་ཚོ་ང་སེམས་མ་ཚོར་བ་ཆི་ཟིག་གོ་ཁོ་བསམ་གི་ཡོད་ཟེར་ནི་ཡིན་ན། ང་འདི་བོད་རང་གཅིག་གི་ངོ་བོ་ཡིག་ཆུ་ཀ་དར་གི་བསྟན་པ་ཡི་ད་དེ་ནི་ང་སྐད་ཆའི་སྒྱུ་རྩལ་ཡ་མཚན་ཟིག་ཡོད་ནི་གི་ལོན་ཐབས་བསམ་གི་རྩ་བ་ཉིད་ནས་མེད། ཆི་ཟིག་མེད་ཟེར་ནི་ཡིན་ན་ང་གཅིག་ཐད་ནས་ད་གི་རོགས་རམ་དང་རྒྱབ་སྐྱོར་བྱེད་མཁན་གི་མི་སྣ་མང་བོ། འོ་ཡ། འུ་ཆ་ག་ཚི་དང་སི་ཡིན་ན་ར་ཁ་བོད་པ་སོང་ཟེར་ན་མཛུབ་གུ་ལྔ་བརྐྱངས་ཁུ་ཚུར་རེད། དེ་ལ་སེན་མོའི་རྒྱབ་རྟེན་མཛེས་པ་ནང་བཞིན་གྱི་སྒོ་ནས་ང་མཚོན་ན་གཅིག་ཐད་ནས་ཡར་ལྷ་ཆོས་སྐྱོང་སྲུང་མའི་ཁ་འཛིན་དང་སྡོང་གྲོགས་རེད། གཉིས་ཐད་ནས་བླ་མ་དཀོན་མཆོག་གསུམ་གི་རོགས་རམ་དང་རྒྱབ་སྐྱོར་རེད། གསུམ་ཐད་ནས་རང་གི་གྲོགས་པོ་གྲོགས་མོ་དང་ཉེ་བཞི་རྩ་ལག་ཁ་ཏ་འགྲུབ་བཟང་ན་ཤག་རོགས་ཚང་མ་གི་རོགས་རམ་དང་རྒྱབ་སྐྱོར་རེད། ཁ་ཐོག་གི་དུ་ཚོད་གི་ཡང་ད་གི་ནི་ང་བྱ་བ་རིམ་གྲོ་སྒྲུབ། ལག་ཐོག་གི་རྒྱུ་ཐོག་གི་བྱ་བ་རིམ་གྲོ་སྒྲུབ། ད་དེ་ང་དེ་ཡི་རླུང་རྟ་ད་ཡར་དར་སོང་ནི་ཡིན་བསམ་རྒྱུ་མ་གཏོགས། ང་ད་ཚོད་ཡིན་ན་ད་ཐེངས་སྐབས་གཉིས་པའི་འགྲན་བསྡུར་འདིའི་སྟེང་ཞུགས་ཡོང་ནི་ཡིན་ན་ང་ཕུལ་བྱུང་ནང་ཞུགས་རྒྱུ་ཐུབ་རྒྱུ་ང་གདེང་ཚོད་མེད། དེ་སེམས་ཐག་གོར་མོ་རྡོ་ཡིན། ས་ཀ་པ་ཆ་གི་རྡོ་ཡིན། ཉི་མ་ན་ནིང་མཚོན་ནི་ཡིན་ན་སྐར་མ་15གི་དུས་ཡིན་ན་བཤད་ན། ཨ་ཅག་ལྟ་བ་ཐ་ཤལ་རེད། མཐོང་ཐོས་མངོན་གྱུར་རེད། ད་ཚོད་ཡིན་ན་ད་གི་རིམ་པ་བཞིན་དུ་ཇེ་རྒྱས་ཇེ་ལེགས་སུ་སོང་། ད་དེ་གི་ནི་གཏམ་བཤད་པ་གྲགས་ཅན་དག་དང་སྙན་གྲགས་གཡུ་འབྲུག་བཞིན་དུ་ལྡིར་གོ་ནི། བསོད་ནམས་སྦྲང་ཆར་བཞིན་དུ་འབབ་གོ་ནི། ཁ་ལས་རླུང་རྟ་བར་སྣང་ན་འཕུར་གོ་ནི། འདི་མོ་ཏག་ཏག་ཐོན་ནི་ཡིན་ན་གཏམ་ཆི་བཤད་གི་ཁ་ཉན་འདུག་ས་ཡོད་གི། ཟས་ཆི་བྱིན་གི་ལག་ག་བལྟས་འདུག་ས་ཡོད་གི། འོ་ཡ། ལོ་80ཅན་ན་གོ་རྒྱུ་ཡོད་གི། གོ་རྒྱུ་མི་ཚད་གོམས་རྒྱུ་ཡོད་གི། ཆུང་8པ་ཅན་ན་ཉན་རྒྱུ་ཡོད་གི། ཉན་ནས་སེམས་མ་འཛིན་རྒྱུ་ཡོད་གི། མི་བརྒྱུད་གང་གར་སེམས་མ་འཛིན་གི་ཚིག་ཟིག་བཤད་དེ་མི་འབོར་རི་སྟོད་ནང་བདག་གི་སྤྲོ་ཟིག་སྟེར་ད་ཡིན་ན། འོ་འདི་རྣམ་པ་ཐམས་ཅད་དང་མཚོན་ནི་ན་གི་ཆ་གི་མི་ནས་མུ་མཐུད་དུ་ཇེ་རྒྱས་ཇེ་ལེགས་ཟིག་ཅིག་སོང་ད་དེ་མང་ཚོགས་ཟིག་གི་ར་འདི་རྣམ་པ་ཐམས་ཅད་དུ་ཐུགས་ཁུར་དང་རྒྱབ་སྐྱོར་ཟིག་བྱས་ནི་ཡིན་ན། ད་རུང་ནས་ད་རུང་ཡིན་ན་ཡར་རྒྱས་གོང་འཕེལ་ར་ལུས་འགྱོ་གླིང་གི་བ་གི་ཟིག་གསར་རྒྱུ་ཡོད་ནོ་ད་རྟ་རྐྱང་ངེ་བང་ཟིག་སྣོན་རྒྱུ་ནི་ངས་ཁག་ཁུར་ཐུབ་གི་ཟེར་གྱི་ད་ཤི། འོ་ཡ། དེ་ཧན་ཁྱོད་ཀྱི་གཏམ་དཔེ་འདི་འབྱུང་ཁུངས་ཀྱི་སྟེང་ནས་ཅིག་བཤད་ན། ཕྱིར་གི་གི་ཆ་ག་ཐོག་མར་ཁུར་གི་རྒྱལ་པོ་སྔོན་མ་ཟིག་གི་རང་རྐང་ནས་གི་ན་སྐད་ཆ་བཤད་ཤེས་པ་ནས་བཟུང་སྟེ་གཏམ་དཔེ་བཀོད་ཤེས་པ་ཟིག་གི་བརྗོད། གཏམ་དཔེ་དེ་ཁུར་ག་ཚིག་ནག་གི་རྒྱན་ཆ་ཟིག་ཡིན་ནོ། ད་ཁ་སང་གོང་རིམ་གི་དག་གི་དགེ་རྒན་རྣམ་པ་ཐམས་ཅད་དང་འདི་རྣམ་པ་ཐམས་ཅད་གི་གསུང་བ་ནང་བཞིན་གྱི་སྒོ་ནས་ལྷག་མ་ཟིག་ང་ཁ་གསར་ནང་ན་ཚིག་གསར་ཟིག་ང་ལྐོག་གསར་གོང་ཡང་འདོགས་ཟིག་ང་གོ་མ་མྱོང་བའི་གནའ་གཏམ་གསར་བ་ཟིག་ང་རིག་མ་མྱོང་བའི་གནའ་རྫས་སོ་མ་ཟིག་ང་ཁྱེད་རྣམ་པ་གསར་གི་སྟེང་ང་སྒྲོན་ཟིག་ད་ར་ང་ཡག་གི་སྟེང་ང་རྒྱན་ཟིག་མེད་གི། ད་དེ་རིང་དག་གི་ནང་ང་ཁྱེད་རྣམ་པ་མཁས་པ་ལོག་ས་ཟིག་ད་ཅི་ལ་ང་སྙིགས་སུ་ཟིག་ནི་མི་ཕྱིར་གི་ཁྱེད་རྣམ་པ་འདི་མོ་གི་མཁས་པའི་ལྷན་ཚོགས་ཟིག་གི་ཀླད་ནས་གཏམ་ཟིག་བཤད་ན་ཆི་མོ་ཟིག་རེད་ཟིག་བཞག་ཟིག་གི། ཤར་སྐར་མ་རྒྱལ་བོ་རེད་དེ་སེར་མ་རླུང་གི་སྐྱོར་མ་ཟིག་བྱས། ནུབ་གི་མཚམས་ཚོ་ཕྱུག་མོ་དེ་སྦྲང་ཆར་སིལ་མའི་ཁ་འདེབས་ཟིག་གོ་ནི་རྒྱུ་མཚན་དེ་མོ་ཟིག་རེད། སངས་རྒྱས་ཤཱཀྱ་ཐུབ་པ་ཆོས་གི་ལོ་རྒྱུས་བཤད་ཁ་ཡི་ད་དེ་ཐུགས་རྗེ་ཆེན་པོ་མ་ཎི་ལུང་འདྲེན་ཡེ་གོ་ནི་འདྲ་ཟིག་རེད་ད། ད་ཡིན་ན་ཡང་ང་བཤད་ཆ་ལྕེ་ལོ་བབ་ན་མི་བཤད་ཐབས་མེད་ཟིག་བྱུང་། ད་དེ་ང་རྒྱུག་ཆ་རྐང་ལོ་བབ་ན་མི་རྒྱུག་ཐབས་མེད་ཟིག་བྱུང་། ང་རྡུང་ཆ་ར་ལོ་བབ་ན་མི་རྡུང་ཁ་མེད་ཟིག་བྱུང་ནོ། ང་སྐལ་བ་འདི་མོ་ཡག་གོ་ཟིག་ཤར་ན་ངས་ཅིག་བཤད་ཁ་ཡེ་གོ་ནི་རྒྱུ་མཚན་དེ་ཡིན། ད་གཏམ་དཔེ་གི་ཕྱོགས་གི་དགེ་མཚན་གི་སྟེང་ནས་ཅིག་བཤད་ན། ཚིག་ཉུང་བ་དོན་འདུས་པ། ཚིག་གཅིག་གི་ནང་དོན་བརྒྱ་འདུས་ནས། འོ་ཡ། བཤད་རྒྱ་བྲག་ཐོག་གཅིག་ག་བབས་ནས་ཚིག་རྒྱ་མདོ་རྩ་གཅིག་གི་ཟིན་ནས་ཟེར་རྒྱུ་ཟིག་གི་ཆ་ག་ཡོད་ག། གོང་རིམ་གི་བླ་མ་ཟིག་དང་དགོན་པ་ཟིག་ག་ད་ཡི་ཡ་ར་དེ་གི་ནི་གུས་ལུགས་གི་ཚུལ་དུ་བྱ་རྒྱུ་ཟིག་དེ་དབང་དུ་བཏང་ནི་ཡིན་ན་ཆི་མོ་བྱ་རྒྱུ་ཡོད་གི་ཟིག་ཟེར་གི་ནི། འོ་ཡ། ད་ལྟ་གི་འུ་ཅག་ག་སྟབས་ཀྱི་དགོན་པ་ཆ་གཅིག་ག་བཟོ་ནོ། སྦྲུལ་གི་ལྷ་སྡེ་དམར་སྐོར་ར་བཟོ་ནོ། དེའི་ནང་ན་རྩ་བའི་བླ་མ་100ཡོད་ན་གཙུག་གི་ནོར་བུ་གཅིག་ཡོད་ནོ། ས་ཐོག་བླ་མ་100ཡོད་ན་སེམས་ཐོག་བླ་མ་གཅིག་ཡོད་ནོ། དེ་ལྟ་གི་སྡེ་གི་བླ་མ་རྩི་ཐོག་ཡིན་ན་རང་གི་བླ་མ་མེ་ཐོག་ཡིན་ནོ། དེ་ཤི་རེ་བ་ཅན་གི་རྣམ་ཤེས་ལམ་སྣ་འདྲེན་ནི་བཟོ་ནོ། གསོན་དད་པ་ཅན་གི་མི་དག་ཕྱག་གི་འདྲེན་ནི་བཟོ་ནོ། ཤི་བོའི་རྣམ་ཤེས་ཐུགས་གི་འདྲེན་ནི་བཟོ་ནོ། གསོན་པོའི་བར་ཆད་ཕྱག་གི་སེལ་ནི་བཟོ་ནོ་ཟེར། ད་བླ་མ་རིན་པོ་ཆེ་ཟེར་ནི་ཡིན་ན་གི་ཆ་ག་གཏམ་དང་དཔེ་གི་ལམ་ནས་བླ་མ་དེ་ཆི་མོ་ཞིག་ཚིག་ཡག་ག་འབུད་ཐུབ་གི། འོ་ཡ། ད་གཏམ་དཔེ་གི་དགེ་མཚན་འདྲ། དེའི་འཕྲོ་ནས་ཁུར་གེ་གོང་རིམ་གི་དཔོན་པོ་ཟིག་ད་ར། མི་ཆེན་ཟིག་ག་ཡ་ར་བསྟོད་པ་ཟིག་ཏུ་རྒྱག་རྒྱུ་ཡིན་ན་ཆི་མོ་ཟིག་རེད་ཟེར་གི་ན། ད་རྒན་རོང་བོ་ཚེ་དཔལ་འདི་རྣམ་པ་ཟིག་མཚོན་ན་ཡིན་ན། ད་འདི་ཆི་མོ་ཟིག་ཡིན་ནི་རེད་གོ་ཟེར་ན་ཡིན་ན། ངས་ཁི་འདི་ངན་པའི་རང་བསྟོད་མིན། མ་རུ་མའི་བུ་བསྟོད་མིན། ད་ར་ཁུར་ཚོ་ངོ་བསྟོད་དོ་ནི་སྐད་ཆ་ཟིག་བཤད་ན། བསམ་མདོ་ཆེན་གི་མ་ཎི་བཀའ་འབུམ་ནི་འདྲ་ཡིན་ནི་རེད། སྡེ་ཚོ་ཆེན་གི་ལྷ་མྱི་དཀར་བོ་ནི་འདྲ་ཡིན་ནི་རེད། དེ་བོ་ལྟ་བུ་ནང་གི་ཤེས་ཅན་ཟིག་ཡིན་ནི་རེད། འདི་ལྟ་འདོ་བའི་ནང་གི་གོང་ཅན་ཟིག་ཡིན་ནི་རེད། འདི་མྱི་བརྒྱའི་མགོ་ནས་གཏམ་བཤད་ནི་ཟིག་ཡིན་ནི་རེད། འདི་རྟ་བརྒྱའི་འཕོང་བ་ལྕགས་གཡུག་ནི་ཟིག་ཡིན་ནི་རེད། འདི་གཏམ་ཆེ་བཤད་གི་ཁ་ཉན་འདུག་ས་ཟིག་ཡིན་ནི་རེད། ཟས་ཆེ་བཤད་གི་ལག་ག་བལྟས་འདུག་ས་ཟིག་ཡིན་ནི་རེད། འདི་བློ་གྲོས་སི་ཨ་ཁུ་ཆ་རྒན་ཟིག་ཡིན་ནི་རེད། འདི་ཟས་བཙོང་ས་མ་ཧྲི་ཆོས་སྒྲོན་ཟིག་ཡིན་ནི་ཟེར་ན་ཆི་འདྲ་ཡག་གི། འོ་ཡ། དེ་ཅི་ཆུ་མང་བར་ན་གཏམ་དཔེ་དེར་སྦྱོང་དགོས་ཡོད་དགེ་མཚན་ཡིན། དེ་རེད། དེའི་འཕྲོ་རིམ་པ་ཅན་ནི་གི་ཆ་ག་ཡང་གཏམ་གི་ལམ་ན་དེ་གི་རྒན་རབས་པ་ཆ་གི་གི་ཆོག་གཞོན་པ་ཚོ་རྣམ་པ་ཐམས་ཅད་དུ་མ་ར་ལབ་འདྲ་འདྲ་རྒྱབ་བའི་ཝུར་ན་འདྲ་བྱས་ད་དེ་སྐད་ཆ་བཤད་ན་འདི་མོ་བྱ་རྒྱུ་ག། ད་ལྟ་ཚུན་ང་རྒད་པོ་མྱི་བཟང་བོ་དེ་60ལོ་གི་གཅིག་ཐུབ་བའི་གོས་བཟང་བོ་དེ་དབྱར་གསུམ་ཆར་ཁ་གཅིག་ཐུབ་སོང་ནི་རེད་མིན་གི། རྒད་པོ་ང་མཚོན་ནི་ཡིན་ན་ར་ལ་ཁའི་ཤ་ར་སྒོ་ཀུན་དུ་ཤ་ཧོ་ཆེན་མགོ་གི་དུང་ར་མ་མྱོང་ནི་ཟིག། དེ་གནས་དུར་ཁྲོད་མྱི་མགོ་སྐམ་པོ་དེ་ཆུང་ཨ་མའི་བང་གི་གཅེས་ཕྲུག་མ་མྱོང་ནི་ཟིག་མ་རེད་གོ་ཟིག། སྐད་ཆ་བཤད་ན་ཆི་མོ་ཡག་གི་མི། ཁོ་རྒད་པོ་དེ་སྔོན་ཆད་ངར་བ་ཟིག་ཡིན་ཟེར་ནི་ཟིག། ད་ལྟ་ངས་གང་གི་ཡག་གི་གང་གི་སྙིང་གི། གཏམ་དཔེའི་དགེ་མཚན་ལ་ཁྱེད་ཆོས་ཞིབ་འཇུག་གྱིས། འོ་ཡ། རྒྱུ་མཚན་དེ་མོ་ཟིག་རེད། དེ་ལྟ་ཧན་ཅེ་སུན་ཆོ་གི་སྟེང་ནས་མཐུན་སྒྲིལ་གི་ལམ་མ་གཏམ་དཔེ་འཇོག་རྒྱུ་ཡོད་གི། དེ་རིང་ཁ་སང་མི་མང་བོ་ཟིག་དེ་གི་ཆ་ག་གསེར་གསེར་བའི་མཆོད་རྟེན་དཀྱིལ་ན་བཞེངས་ས། ལྟས་ངན་པའི་སྟ་རེ་ཐ་ད་ཡིག་ཆུ་ཐུར་བཞུར་གི་ནང་ཟམ་འཕྲད་རྒྱུ་གི། རྩྭ་ཡ་གཅིག་གི་ནང་ན་དུག་སྐྱེན་ལང་། ཁ་ཕྱིར་ལོག་སྣ་གཡས་ལོག། ལམ་ཡན་ནས་བསྟན་ན་མར་ནས་བརྒྱུགས་ནས་མན་དྲང་ནས་རིག་ན་གདན་ས་བཅའ་དུས། རང་གི་རང་སྣང་རང་མཐོ་ཤར་དོན་ནི་གི་ཁ་སྐོར་ལོག་མྱི་ཆ་རེ་གི་ཆི་ཅན་དུ་བྱ་གོ་ནི་རེད་ཟེར་གི། ཁྱེད་ཆོའི་དམངས་ཁྲོད་གཏམ་དཔེ་ཟེར་ཁ་ཡི་ད་དུས་མི་དགོས་པའི་གད་སྙིགས་མང་བོ་ཟིག་སྙིགས་དོར་བཅུད་ལེན་ཡེད་ཁྱེར་རུང་ད་དུས། འདི་ཁུར་གེ་བཙན་པོ་བུ་ར་བ་ངོ་རྒྱལ་ཡེད་ཅེས་ཟིག་ད་ངན་པ་གཉོམ་ཆུང་བ་ཆ་སོ་ཡེད་ཅེས་ཟིག་འདི་ད་དེ་ག་ཆ་སྐད་ཆ་བཤད་གོ་ནི་རེད། དེ་ཁར་ཅིག་སེམས་མེད་ཁ་འདང་རྒྱབ་ནི་ཡིན་ན། མཐུན་སྒྲིལ་གི་སྟེང་ང་གཏམ་དཔེ་བཀོད་རྒྱུ་ཡོད་ག། འོ་ཡ། བསྟོད་པ་གི་སྟེང་ང་གཏམ་དཔེ་བཀོད་རྒྱུ་ཡོད་ག། མཐུན་སྒྲིལ་ཟིག་ག་འདང་རྒྱག་ག་ཡིན་ན། ད་གི་ཆ་ག་ཆི་ཟེར་ན། ཚོ་བ་གཅིག་གི་མྱི་རེད་གོ། དཀྱིལ་འཁོར་གང་གི་མདའ་རེད། ཁ་རག་གཅིག་གི་རྟ་རེད། དེ་ཡིན་ན་ཁ་ལྷ་ན་བཞག་གི་ཁ་བརྡ་བྱེད་ནོ་རེད། མགོ་བ་ང་བཞག་གི་སྙིང་གཏམ་བཤད་ནོ་རེད། དེ་ཡིན་ན་མཐུན་སྒྲིལ་གི་མ་རྩ་བྱེད་དགོས་ནི་རེད། སྐད་ཡིག་གི་གཞི་རྩ་བྱེད་དགོས་ནི་རེད། མཐུན་པའི་ལག་གདང་འཐོར་གི་མ་འཇུག། གནམ་སའི་འཇུ་ཐག་ཆད་གི་མ་འཇུག། དེ་སྐྱིད་ན་སྐྱིད་པ་ཆ་མཉམ་དགོས་ནི་རེད། སྡུག་ན་ཕོ་རོག་ནག་མཉམ་དགོས་ནི་རེད། སྐྱིད་གི་རྟ་བོ་མཉམ་བཞོན་དགོས་ནི་རེད། སྡུག་གི་ཁུར་བོ་མཉམ་ཁུར་དགོས་ནི་རེད། དེ་སྐྱིད་ལ་ཁའི་ཉི་མ་ཟུར་ལྟ་དགོས་ནི་རེད། སྡུག་ཆུ་ནག་སྔོན་མོ་མཉམ་འཐུང་དགོས་ནི་རེད་ཟེར་སྐད་ཆ་བཤད་ན། མཐུན་སྒྲིལ་མི་རིགས་གནོད་ཅིག་གི་མེད་ག། མ་གཞི་མི་རང་གི་སེམས་ཁ་མ་ཐུག་འདུག་ག། དེ་རིང་ཁ་སང་གཟུ་བ་ཆ་བོ་དེ་ར་སྤྱོད་པ་ཕན་ཚུན་གི་གཏམ་དཔེ་མང་ང་ཟིག་བཀོད་བཞག་ད་དུས། དབྱེ་བ་དེ་དཔེ་དང་རྫུན་གི་ལམ་ནས་བྱིན་ཆོག་གི། གནས་ལུགས་གི་མི་བཤད་གི་ཟེར་གོ་ནི་འདི་དག་ཚང་མ་སྟོང་གཏམ་ཡིན་ནི་རེད། འོ་ཡ། ཁུར་གེ་བདེན་དོན་རྡོ་སྒྲུག་སྒྲུག་གི་གནས་ལུགས་ཆི་བཤད་རྒྱུ་རེད། སྐད་ཅིག་ཚིག་གི་བདེན་དཔང་རྡོ་བརྐོས་རི་མོ་མ་དཔེ་དེ་ལྟ་དགོས་རྒྱུ་ཟེར་མི་ཁེ་རེ། དཔེ་ལྟ་དགོས་རྒྱུ་ཟེར་མ་རེད། དཔེ་དེ་སྒོ་སའི་རིམ་པ་གི་རྒྱུ་མཚན་བཤད་ན་ཉན་ན་སྤྲོ་བ་ཡོད་ནོ། རྣ་ལམ་མ་སྙན་ནོ། ཉན་སླ་བ་གོ་བདེ་བ་ཡིན་ནི་རྒྱུ་མཚན་བཤད་ན་དེ་མོ་ཟིག་རེད་ཟེར་རྒྱུ་དེ་རེད། དེ་ཧན་ད་སུན་ཆོག་གི། ད་གི་ང་འདི་ནས་ཚིག་ཉུང་བ་དོན་འདུས་པ་ཟིག། ཁར་སང་ད་གི་འདི་འགོ་བ་བཀྲ་རྡོ་གི་ང་རང་ཉིད་ད་རེ་བ་ཟིག་བཤད་དོ་ནོ་ཆི་ཟིག་རེད་ཟིག་ཞག་ཟིག་གི། ཁྱོད་མཐུན་སྒྲིལ་གི་ལམ་ཁ་དེ་ནས་སྐད་ཆ་ཟིག་ཐུང་ཐུང་ཟིག་ཤོད་ཡོད་ནི་རེད། ད་ང་བཤད་རྒྱུ་ག་གི། ང་རང་ཉིད་ད་མཚོན་ཁ་ཡིན་ན་ཧུ་ལོ་ཀིར་ཀ་དགུ་གསུམ་27 གི་རྟེན་མ་ཡིན་དོ་གི། 1330 གི་གནས་འགོ་ཡིན་དོ། དེ་ཧོ་ལི་ཚེ་ཕྱིན་རྒྱ་དོ་གི། ང་རང་ལོ་ཅི་མ་ཁུག་དོ་གི། ནི་ཧོ་ལོ་འདས་ཐང་གི་བར་དུ་མྱི་ཟིག་ག་ཁུག་ག་ཁུ་ཚུར་ཁུར་རྒྱུ་མ་མྱོང་། ད་ཚོད་ཞི་བདེའི་བསླབ་བྱར་སྐད་བཏགས་ད་དེ་ནི་མི་མང་བོ་ཟིག་གི་ལ་ནི་ཧ་ཆེན་བའི་ཚིག་ཆེན་བཤད་ཀ་ཡིན། འདུ་རུ་ལྟ་བུ་གོང་ཆེན་བྱེད་ཀ་ཡིན། ཧ་མ་ཤ་ཚར་གྱི་འགྱུར་ཏེ་བུ་ཕྲུག་ཁོ་ཆེན་འགྱུར་ཅན་གི་སྐད་ཆ་བཤད་གོ་ནི་རེད། འདི་ཆི་མོ་རེད་ཟེར་དུས་མི་མདོག་ག་ཡིན་མདོག་གི། བཟང་མདོག་ག་གསེར་མདོག་གི། མི་ཤེས་ན་ཤེས་མདོག་གི། ད་དེ་གཏོང་ལབ་རེད། ད་ར་ད་ང་སྐབས་སུ་བབ་པའི་གཏམ་རེད། དུས་སུ་བབ་པའི་ཆ་རེད། བྱ་ཁ་ལོ་ལྕགས་ཀྱི་གནམ་ཚིགས་དུས་རེད། དབྱར་ཆར་ཆེན་འབབ་གི་དུས་གི་སྐབས་རེད། དེ་ཡིན་ནི་ན་གི་ཁྱོད་མཐུན་སྒྲིལ་འདི་དག་ནི་གཙོ་བོ་ཆུ་མ་འོང་གོང་གི་ཆུ་ཁར་རྒྱང་ནས་གཅིག་དགོས་གི། དགྲ་མ་འོང་གོང་གི་རྡོ་ཁ་སྔུན་ནས་གཅིག་བྱེད་དགོས་གི། དེར་དགོས་གི་མ་གཏོགས་མི་དེ་རིང་ཁ་སང་འདི་མོའི་མི་ཚོགས་མང་བོ་ཟིག་དེ་ས་ཆུ་སྟོད་སྨད་བར་གསུམ་ནས་བསྡུས་འོང་ནི་ཡིན་ན། ད་ཚོ་འདི་ནང་ན་ཅི་ལ་དྲང་དོ་ནི་ཁུར་ཟིག་མེད་ནོ་འདི་མཐུན་སྒྲིལ་གི་ལམ་ཁ་ཞུགས་ཐུབ་གི། ད་རུང་ཡིན་ན་ད་རུང་སྟོབས་ཤུགས་གཅིག་སྒྲིལ་རེ་དགོས་གི་བསམ་གི་ཡོད། ཨོ་ཡ། ས་ཆ་ལ་ལ་མཚོན་ནི་ཡིན་ན་དམུ་རྒོད་གི་ས་ཆ་ཆ་ལྟོས་ད་ར། ས་ར་ཆ་གི་ཅི་རང་འདོན་པ་གང་འདྲ་འདྲ་རེ་དྲངས་ད་དེ་ནི་གཅིག་གི་གཅིག་ག་དབར་ན་འཆར་གི་འདུག་རྒྱུ་ཡིན་ད་དེ་གི་ནི། ཨོ་ཡ། དགྲ་ཟིག་རིག་བཞག་ནི་ན་འདྲ་དེ་མོ་གི་ཚོར་བ་ཡོད་ག། ཧ་མ་ཤ་ཚར་གྱི་དེ་བུ་ཕྲུག་ཁོ་ཆེ་ཆེ་འདྲ། ཨ་གི་ཁ་བོད་པ་སོང་ཚེ་ན་ན་མགོ་བརྒྱབ་ན་སྐབས་ལ་གཅིག་ར། རྐང་བརྒྱབ་ན་ཉ་ཡི་གཅིག་ར། ཨོ་ཡ། ཕྱིར་བཤད་ནི་ན་གོར་ཆ་གི་རང་རང་སྐ་རུ་པ་ཡིན་ན་བཏོག་གི། ཧ་ཅང་དྲག་རེད་ན་སྨུག་ཡིན་འཇོག་རྒྱུ་དེ་བཤད་ག་ཁྱིམ་ནང་གི་དོན་ཆེན་འདྲ། རྒྱུ་རིན་ཆེན་ནོམ་པ་རྩ་ཆེན་འདྲ། མགོ་ཡ་རབས་ལྕགས་ནག་ཀླད་པ་བྲག་རེད་ན་མགོ་མ་ར་སྒུར་ན་མ་ནི་ཆི་ར། དེའི་སྟེང་ནས་དག་ནི་རང་དོན་གྱི་བྱ་བ་ཡག་པ་ཟིག་ཏུ་བསྒྲུབས་པའི་མདུན་ལམ་འདི་གཅིག་འཆུག་གི་མི་འཇུག་ག། ཆབ་སྲིད་དང་འགལ་བའི་སྐད་ཆ་མ་བཤད། ཆབ་སྲིད་དང་འགལ་བའི་བྱ་བ་མི་སྒྲུབ་རྒྱུ་དེ་མི་རང་རང་སོ་སོའི་འོས་འགན་འདྲ། ཨོ་ཡ། ད་གི་ཆ་ཆི་མོ་བཤད་ནི་ཡིན་ན་སྲབ་ཆོག་གང་གི་ལམ་ན་ཆུ་འཐུང་གོ་ནི་རེད། སྲབ་མདའ་གང་གི་ལམ་ན་རྩྭ་ཟ་གོ་ནི་རེད། དེའི་སྟེང་ནས་དག་ནི་ཧོན་འཇོ་གཉིས་ཀྱི་རྐང་མགོ་རྡོ་འཐོག་ག་འཇུག་མི་ཉན་གི། མོ་འཇོ་གཉིས་ཀྱི་སྐྱ་རྔ་ཤིང་ཆར་ག་འཇུག་མི་ཉན་གི། འདི་འཆར་དུས་མཐུན་སྒྲིལ་མ་ཡོང་ན་དེའི་སྟེང་གི་གནོད་ཤུགས་ཀྱི་སྟེང་ནས་ང་ཆ་རྣམ་པ་མདོར་བསྡུས་ཟིག་བཤད། རྩེ་ཁོག་བཀྲ་རྡོ་གི་ཁུར་གི་རེ་བ་ལྟར་དུ། ཡ། བཀའ་ཁྲིམས་ཉག་གཉིས་ཀྱི་གདོང་རིས་ཟིག་རྒྱབ་འཇོག་རྒྱུ་དབང་དུ་བཏང་ནས་ན། དཔེ་ཐུང་ཐུང་གི་མྱི་བཟོ་གོ་ནི་རེད་ན། ལ་ཐུང་ཐུང་གི་རྟ་བཟོ་གོ་ནི་རེད། དེ་ཡི་བསྡད་ད་དེ་ནི་ཁུར་གི་རྒྱལ་ཕམ་ཟིག་བཤད་རྒྱུ་དེ་འཇིག་རྟེན་གི་ཆོས་ཉིད་རེད། བཀའ་ཁྲི་གཅིག་ཏུ་ཁ་མེད་ད་ཐུང་བ་ཞིག་བ་ཡ། མཛངས་རིགས་ངན་པ་ཟིག་ན་ཁ་མེད་ད་སྟེང་ག་བུ་རྒོད་གཉིས་ཐུག་ད། ད་བུ་རྒོད་ཟེར་ཁ་གོ་ནི་རེད། དེ་རིང་ཁ་སང་དེ་མྱིང་ང་རྒོད་པོ་ཟེར་གོ་ནི་མ་རེད། མཁས་པ་ཆ་ག་དཔའ་བོ་ཟེར་གོ་ནི་རེད་མོ། གདོང་རིས་རྒྱག་མཁན་ཆ་དཔའ་བོ་ཟེར་གོ་ནི་མ་རེད། དེའི་སྟེང་ནས་སུ་དང་ཟེར་ན་ཧ་མ་གོ་གོང་གི་དཔོན་ལོག་མི་ཉན་གི། ཆུང་ཨ་མའི་རིམ་གི་གཉེར་ལོག་མི་ཉན་གི། ཡ། གཅིག་ཏུ་ཁུར་ག་དེ་རིང་འདི་ནས་ཁུར་གི་ཤ་ཁྲག་ཤིང་ལོའི་མགོ་ཡིས། རྣམ་ཤེས་རི་རྒྱལ་གི་རྩེ་ཡིས། བྱང་མ་རྒྱལ་གི་མི་རྩིབས་ས། སྙིགས་ཅན་སྟོང་གི་མི་རིགས་ས་དེ་བཅའ་འཇོག་རྒྱུ་དབང་དུ་བཏང་ན། དུ་སང་གི་ཧ་མ་ཟེར་གྱི། ཁྱིམ་གི་ཆུང་མ། རྒྱུད་གི་བུ་ཕྲུག། ཉེ་རིང་རྩ་གསུམ་མ། ཞེ་སྡང་གི་ལྟོགས་ཀ་མྱེ་འབར་འབར། ཕྲག་དོག་གི་ལྟོགས་ཀ་ཆུ་ཁུག་ཁུག། ཆི་མོའི་ང་རྒྱལ་ཁོང་ཁྲོ་བཟོ་རྒྱུ་རེད། བསྟན་དང་གཅིག་བརྗོད། ཡ། ཧ་ར་ཐུབ་བཞག་ནས་རྒྱལ་ཁ་ལོན་འདོད་ནི་སང་མཚོན་ནི་ཡིན་ན། དེ་གང་ན་རྒྱལ་ཁ་བཟོ་གི་མེད་ཁ། ཡང་མིན་ན་གནས་ངེས་མེད་ཀྱི་ས་མཐའ་ཟིག་ག་གྲོགས་བདག་མེད་ཀྱི་ཆུ་སྡོམ་བཞིན་དུ་ཁུར་ཀ་ཆ་མེད་འཇུག་གོ་གི། བཟའ་ཚང་དང་ཉེ་བཞི་རྩ་ལག་ཁ་ལྟ་འགྲོ་བཟང་ན་ཤག་རོགས་བཟང་ས་རྒྱན་སུ་བུ་རྒྱུད་ལ་སོགས་པ་དུ་གཉིས་ཁ་བྲལ་ད་དེ་གི་ནག་གནས་ངེས་མེད་ཟན་འཆམ་དགོ་ན་དུ་བདེ་སྐྱིད་ཟིག་རེད། དུ་མི་འདིར་རྒྱ་མི་དམངས་ཁྲིམས་ཁང་ནང་སོང་ད་དེ་ལོ་ཟླ་བ་ཏ་ལེན་འཕེན་འཕེན་ཡིན། ཞག་ཉི་མ་སྟོང་ཚེར་ཚེར་ཚེར་བླ་དྭགས་ཀྱི་ཅང་ཨ་ཧར་ད་དེ་མྱི་ལོ་རྩི་རྒྱུ་གྲོང་མི་སྒྲིབ་ད་ནི་ན། དེའི་ཤི་གི་ཧ་མ་ཟེར་རྒྱུ་ཡོད་ན། ཁུར་ཀ་ཁྱིམ་གི་ཆུང་མ། རྒྱུད་གི་བུ་ཕྲུག། ཉེ་རིང་རྩ་གསུམ། ཁ་ལྟ་འགྲོ་བཟང་གི་མགོ་སྡུག་ཡོག་ག་ཆི་མོ་ཟིག་དྲང་རྒྱུ་རེད། དེའི་མ་ཚད་ཀི་སྟེང་མྱི་སྟོང་བ་དག་གི་ནི་ཧ་མ་སྒར་གི་རྣམ་པ་ཐམས་ཅད་ཀྱི་མགོ་སྐྱར་རྒྱན་གི་ཞྭ་ཡི་ད་དེ། ཁང་བ་མོ་གི་ཧམ་ཡི་ད་དེ། ཙག་སེ་རི་གི་ཟི་ཡི་ད་དེ། དེ་འཛིན་གོ་ཆི་ཡི་ད་དེ། མཛུག་རྩེར་ནག་ཡི་ད་དེ། ཅིག་སོག་སོག་འབམ་འབམ་ནོ་འདེབས་བཞིན་བཞག་ན་དགེ་མཚན་མེད་ཀ། འོ་མཐུན་སྒྲིལ་གི་ལམ་ཁ་དེ་ཅིག་ཞུགས་ཐུབ་ན། ད་གི་ཐོག་མར་ནས་གི་ནི་བཟོད་སྒོམ་ཡོད་པ་ཟིག་ཏུ་བཤད་རྒྱུ་དེ་གལ་ཆེན་རེད། ཁོ་ཅག་གི་འཇིག་རྟེན་ན་ཟེར་རྒྱུ་ཟིག་བཟོད་པ་ཚིག་ངན་བྱུང་དུས་སྒོམ། སྦྱིན་པ་ཟས་ནོར་ཡོད་དུས་ཐོངས། གདམས་ངག་བློ་རིག་གསར་དུས་སྦྱོང་། སྐོར་ཕྱག་སྒྱིད་ལུག་བསྡད་དུས་སྐྱིད་ཟེར་ད་དུས་ཤོ་ལོ་ཀ་ཡོད་གི་ནི། དེ་རྣམ་པ་ཐམས་ཅད་རེ་རེ་དེ་དག་གི་ཞིབ་འཇུག་ཟིན་ནི་ན། དེ་ཆ་ལྟ་ས་ཆ་དཀར་རྫ་ན་འདྲ་ཡོད་ནི་རེད། ཉན་ས་ཁུ་བྱུག་གི་གསུང་ན་འདྲ་ཡོད་ནི་རེད། ད་ང་སེམས་གང་གར་གཅིག་གི་རེ་བ་ཉག་གཅིག་དང་མགོ་རུ་ལུས་སྟེང་གི་ར་བ་དང་གཅིག་ཡིན་ཟེར་རྒྱུ་དེ་རེད། ང་མཚོན་ནི་ཡིན་ན་ད་གི་རྨ་ཆུ་རྫོང་རིག་གནས་ཁང་གི་ནང་ང་མྱི་ཆུང་རུང་ཁ་གཏམ་གོང་ཁུག་ཟིག་ད་དེ། རྒྱུ་ཆུང་རུང་རིན་ཐང་མཐོ་འཇོག་ཟིག་ད་དེ། གདོང་ཚེ་རིང་དོན་གྲུབ་གི་ང་མྱི་ཆུང་ཟིག་ག་མྱི་འདང་ཟིག་བརྒྱབ་བས། ཡ་རོགས་ཟིག་ག་གོ་འདང་ཟིག་བརྒྱབ་བས། མྱི་ར་རིན་ཟིག་ག་འདང་ལྟ་རིན་ཟིག་བརྒྱབ་ད་དེ། དམངས་ཁྲོད་གཏམ་དཔེ་གི་རྒྱུན་འཛིན་གི་མི་སྣ་ཟིག་གི་ཚིག་བོ་ཡི་ཁ་ཡོད་ནི་རེད། ད་རང་ཉིད་ད་ད་གི་ནི། ཤེས་ཡོན་མེད་ནོ། རིག་གནས་མེད་ནོ། ཆུང་དུས་སློབ་གྲྭ་མ་འགྲིམ་ནོ། བར་དུ་སློབ་ཁུག་མ་ཁུར་ནོ། མཐའ་མ་སློབ་གསོ་མ་ཐུག་ནོ། འདང་ཟིག་བརྒྱབ་ནི་ཡིན་ན་ཉལ་ན་གཉིད་མི་ཡོང་ནི། སེམས་སོང་ན་སེམས་མི་བདེ་ནི་རྒྱུ་མཚན་དེ་མོ་རེད། ད་ར་ཡིན་ན་ཡང་ད་ཚོད་ཡིན་ན་ང་དམངས་ཁྲོད་དུ་རིག་གནས་གི་གཏམ་དཔེ་འདིར་ཙང་ང་རྒྱབ་རི་པའི་སོང་ན་ཧ་མིན་ན་ངི་རྩེ་གི་སྒུར་ཁ་མྱི་གཞི་རྒྱུ་ཡིན། གྲངས་ནི་མི་ནང་ན་སྤྲི་མེད་ན་ང་ལི་ར་རུ་འདྲ་བོ་མགོན་གི་རྒྱུན་འདིའི་སྟེང་ང་ཁྱེད་རྣམ་པ་རྒྱབ་སྐྱོར་བྱེད་མཁན་དང་འདི་ལ་སློབ་སྦྱོང་བྱེད་མཁན་གི་མི་རྣམས་ལ་བཀའ་དྲིན་སྙིང་ནས་ཟིག་ཞུ་ཟེར་རྒྱུ་དེ་ཡིན། ད་དེའི་འཕྲོ་ནས་སྐད་ཆ་མང་ན་རྙོག་འགྱོ་བ། སྐུ་དུ་རིང་ན་ཆད་འགྱོ་བ། ངག་གཏམ་དུ་སུའི་ནང་ཀུན་འདུས་ད་དཀར་དཀར་ཆུང་ན་ཀུན་འཛོམས་ཟེར་ཁ་ཡིན་ན་ཧ་མ་ཤ་ཚར་གྱི་རེད། བུ་ཕྲུག་ཁོ་ཆད་ཀྱི་རེད་ད།